ཡ་ཇུ་ལེ། ངའི་བི་ཌིའོ་གཟིགས་མཁན་གཟིགས་མོ་པ་ཚང་མ་ལ་ལྷན་རྒྱས་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ། དག་ས་ང་ཞའི་དགོན་པའི་ཀ་ཏེ་ནེ་དཀར་རྩི་སོལ་ལེ་ནི་ནོག། ཝེལ་པུ་ཏི་སྔན་མ་དཀར་རྩི་ཁྱོང་ཅེན་ཡ་ལེ། དག་ས་ཝེལ་པུ་ཏི་ཡ་ཏེ་ནེ་ཡུ་སུ་ས་ག་ན་ཁྱོང་ཟེར་མཁན་ནི་སྐོར་ལ་ཏེ་ནེ་བརྙན་ཐུང་ཅིག་དག་ས་གཟིགས་འབུལ་ལ་ཕུལ་ལེ། ཏེ་ནེ་ང་རང་ངོ་ཤེས་པོ་ཞིག་ཁྲི་ཀ་ཏེ་ཞིག་ང་ངོ་ཤེས་པོ་ཞིག་ཡོད། ཏེ་ནེ་ཁོང་ཁ་ཆེ་ན་རྒྱ་མཚོ་པའི་ཨ་ཞང་འདུག་སབ། ཏེ་ནེ་ང་དགོན་པ་ཨི་ཀ་ཅུ་ལེ་ཀེ་བེག་ཉིས་སུམ་ཅིག་ཀ་ལེ་ས་རང་སབ་ལེ་ཟེར་པ་སང་ན་ཀ་ལེ་ལེབ་པེ། ཏེ་ནེ་ང་ཟེར་སྐུ་ཡོན་པོ་ད་ཁོ་ཅུ་ན་ན་རི་ན་ཁྱོང་ཅེས་མ་ཀྱོག། ལྷུང་ལ་ཁྱོང་ཅེས་མ་ཀྱོག། ཉོ་ཅེས་མ་ནེ་མ་ཀྱོག། ཏེ་ནེ་ཏེ་སོང་པ་སང་ན་ང་ཁོང་ཏེ་ནེ་རིན་ཐང་པོ་དྲིས་པིན། ཏེ་འོ་ཅུ་ན་ལ་ཙ་ཨ་ཟུག་གོ་ཅུ་ན་ཝེལ་པུ་ཏི་དཀར་རྩི་ལ་ཙ་མིན་སབ་ལེ་ཟེར་པ་སང་ན་དཀར་རྩི་ཅི་རང་ཅི་དང་ཅི་ད་ཅི་ཅོ་ཅེན་ལོ་ལེ། ཏེ་ནེ་ང་ནི་དགོན་པ་མ་ནེ་མ་ཐང་ས་ང་ཞའི་ཞིག་གསོབ་ཅོ་སེ་སྐུ་པར་ཞུ་ཅེས་ལ་ཡིན་ཟེར་པ་སང་ན་ཏེ་ནེ་ངའི་ཕྱོགས་ན་ཕུལ། ངའི་ཕྱོགས་ན་ཡིན་ཟེར་བེག་ཉིས་སུམ་ཅིག་སལ། ང་ཅག་ཐུགས་རྗེ་ཆེ་བཀའ་དྲིན་ཆེ་ཞུས། ང་ཅག་ཚང་མའི་ཕྱོགས་ན་ཡ་ལེ། ཏེ་ནེ་ཉེ་རང་ཏེ་ཏེ་ན་ཏེ་ནེ་དགོན་པ་མི་ཀ་ལ་མང་ཅོ་སེན་པིན་ཡ་ལེ། དགོན་པ་ལ་མང་ཅོ་ཅེས་པོ་ལ་ཉམ་པོ་ཉམ་པོ་ཡང་འཕྲོད་པ་ཐུག་པ་ལོན་ཐམ་ཏེ་ཀ་ན་དགོན་པ་ན་ཏེ་ཡང་སྐན་ཅིག་ཨེ་ག་ན་སོང་པ་སང་ན་ཧ་ལི་པེ་གོ་རོ་ནེ་ནོག་ཡ་ལེ། ཨའོ་ཧ་ལི་པེ་གོ་རོ་ན་ཡང་ཐུར་ལ་སོང་པ་ཧས་པ་ཏལ་ལེ་ནོག། ཧས་པ་ཏལ་ན་དགོན་པ་ཚུགས་པ་རྒྱ་མཚོ་པའི་ཨ་ཞང་འདུག་ཁྲི་ཀེ་དར་ཤམ་ཕྱོགས་ཁ་ལ་ཙེ་ན་བཞུགས་སེ་ནོག། ཏེ་ནེ་ཁོང་ང་ཅག་ལམ་པོའང་མཛད། ཏེ་ནེ་ཀ་ཏེ་ནེ་དཀར་རྩི་ཡང་སལ། སྐུ་པར་ཞུ་ཅེས་ལ་ཏེ་ཕི་ཡ་ཏེ་ནེ་མ་ནེ་མ་ཐང་མ་ནེ་ཀུན་ན་ཏེ་ནེ་སེར་པོ་སེར་པོ་དཀར་པོ་དཀར་པོ་ག་ཟུག་ཕུལ་ཅེས་ཟེར་ན་དོ་ཕུལ་ཅེས་ལ་ཀ་ལ་རང་སལ་ལེ་འདུག་པིན། ཏེ་ཕི་ཡ་ཐུགས་རྗེ་ཆེ་ཞུས། བཀའ་དྲིན་ཆེ་ཞུས། ཡ་ལེ། ཏེ་ནེ་རྒྱ་མཚོ་པའི་ཨ་ཞང་འདུག་ནང་མི་ཚང་མ་ང་བཀྲ་ཤིས་ཡུ་ཊུབ་པའི་ཕྱོགས་ན་སྙིང་ཐག་པ་ཐུགས་རྗེ་ཆེ། དག་ས་ཏེ་ནེ་པུ་ར་དཀར་རྩི་ཡང་དགོན་པ་སྐུ་པར་ཞུ་ཚར་རེ་ནོག་ཟེར་ན་ནང་མ་ཚར་རེ་ནོག། དག་ས་བེ་རེག་ཅོ་སེ་སྔན་མ་དག་ས་བན་ཅིག་ཡིན་ན་ཏེ་ཁོང་གསོལ་ཇ་ངར་མོ་ཁ་འདྲེ་རིག་དོ་ནེ་ན་ཡང་ཛ་ར་ཐུག་པ་སྐྱབས་ཅེས་ཡིན་ནོག། ཏེ་ནེ་མ་ནེ་མ་ཐང་གུན་ན་སྐྱབས་ཅེས་ནོག། དགོན་པ་ད་རུང་སྐྱབས་མ་ཚར་ཕེད་ཅིག་སྐྱབས་ཚར་རེ་ནོག། ད་རུང་ཕེད་པོ་ལུས་སོང་ཡ་ལེ། ཏེ་ཕི་ཡ་ཁྲི་ཀེ་དར་སབ་ཉེ་རང་འདུག་སབ་པ་སྙིང་ཐག་པ་ཐུགས་རྗེ་ཆེ་བཀའ་དྲིན་ཆེ། ཉེ་རང་སལ་ཀ་ནི་ཏེ་ནེ་དཀར་རྩི་ཀུན་འདི་གི་ལེབ་སྐུ་པར་ཞུས་པིན་ཞུས་ནང་ཡིན། ཏེ་ནེ་ཉེ་རང་སལ་ཅེས་པོ་ལ་ཐུགས་རྗེ་ཆེ་ཞུས། ཡིན་ནང་ང་ཅག་ཙ་པིག་ཞིག་འདི་ལ་སོང་། མདང་ཁ་ཚང་བཞག་ན་ཕ་ན་ཀྱང་ཅག་ཡང་ན་ནམ་ཁོ་རེ་ཆར་པ་བཏང་འདུག་པ་སང་ན་ཡང་ཏེ་ཕི་ཡ་ཙ་པིག་ཞིག་འགོར་ཅེས་སོང་། ཏེ་ཕི་ཡ་དགོངས་པ་ཡ་ཇུ་ལེ། ཐུགས་རྗེ་ཆེ། ཡ་ལེ། གཟིགས་མོ་པ་ཚང་མ་གཟིགས་ས་མཛད། ཏེ་ནེ་དག་ས་ཁ་ཚེ་པ་ཁྲི་ཀེ་དར་རང་འདུག་སབ་པའི་སྐལ་ཀ་ནི་ཏེ་ནེ་དཀར་རྩི་ཏེ་ནེ་མཆོད་རྟེན་མ་ནེ་མ་ཐང་གུན་ན་ཞིག་གསོབ་ལ་སོལ་ལེ། ཏེ་ནེ་དཀར་པོ་ཅོ་དཀར་པོ་སྐུ་པར་ཞུས་སེ་འདི་ཀེ་ཡ་ལེ། དཀར་ཙག་ཨེ་མཇལ་འདུག་ཡ་ལེ། ཉེ་ཞ་ཚང་མ་གཟིགས་སེ་འགྲོ་སན་ཏེ་འགྲོ། དག་ས་ཁོང་ཞག་ཁ་ཅིག་སྔ་ཞག་མ་ཧབ་ཏ་ཅིག་གི་སྔ་ཅིག་ཡ་ཁོང་དཀར་རྩི་ཀ་ལེ་ལེབ་སྟེ་གྲུབ་ཡིན་ཚིག་མ་ནེ་མ་ཐང་དགོན་པ་ལྷ་ཁང་གུན་ན་དཀར་རྩི་སོལ་ཟེར་དོ་སལ་ཅེས་པ་སྙིང་ཐག་པ་ཐུགས་རྗེ་ཆེ་ཞུ་ཅེན་པ་ཀི་ཡང་ཅང་མེད་ནོར་འཁྲུལ་ཡོད་ན་དེ་དགོངས་པ་ཇུ་ལེ། ཡ་ལེ། ཏེ་ནེ་མཆོད་རྟེན་ས་སྐུ་པར་ཞུས་ནང་ཡིན་ནོག། དིང་ཕ་ཡུལ་གྲུབ་ཡིན་སི་མི་མང་ཚང་མ་མང་ཆེ་བ་འཛོམས་འཛོམས་འདུག་ཡ་ལེ། ཏེ་ཉེ་ཞ་གཟིགས་མོ་པ་ཚང་མ་ལ་ཇུ་ལེ། ནང་བཀྲ་ཤིས་བདེ་ལེགས་ཞུ་ཡ་ཇུ་ལེ། ནང་འོ་ལྷ་ཐོ་འདུག། ལྷ་ཐོ་ཨ་ཅིག་སྐུ་པར་ཞིག་ཞུ་དགོས་ཤེས་ཀྱག། ཡ་གཟིགས་མོ་པ་ལྷན་རྒྱས་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཕུལ་ཞུས། དག་ས་ཏེ་ནེ་དགོན་པའི་ཀ་ཨི་ཀེ་དཀར་རྩི་སྐུ་པར་སོལ་ཚར་རེ་ནོག། དཀར་རྩི་སོལ་ལེ་ནོག། ཏེ་ནེ་དཀར་པོ་མཆོད་རྟེན་གུན་ན་དག་ས་དཀར་རྩི་སོལ་ཚར་ནོག། ཏེ་ནེ་དགོན་པ་ལྷག་ཆུང་དེ་རུང་ཕེད་ཅིག་དཀར་རྩི་སོལ་མ་ཚར་ལ་ནོག་ཡ་ལེ། ཏེ་ནེ་སོང་པ་དག་ས་ཉེ་ཞ་གཟིགས་འབུལ་ལ་ཙ་པིག་ཕུལ་ལེ། ཏེ་ནེ་མཆོད་རྟེན་གུན་ན་དཀར་རྩི་སོལ་ལེ་ནོག། ཨ་ཡོ་བ་བཟོ་སྟེ་སོལ་ནི་ནོག་ཡ་ལེ། ཏེ་ཉེ་ཞ་གཟིགས་ས་མཛད། ཏེ་ནེ་ཁྲི་ཀེ་དར་སབ་པའི་ཁོང་ཏེ་ནེ་དཀར་རྩི་སལ་ལེ་ནོག། དཀར་རྩི་སལ་ཅེས་པོ་ལ་མི་མང་ཀུན་ན་དྲི་བ་དྲིན་བསམ་སེ་འདི་གི་བི་ཌིའོ་ཅོས་ཡིན། ཏེ་ནེ་དོ་མི་མང་ཀུན་ན་གཟིགས་སེ་འགྲོ་སན་འགྲོ་ཡ་ལེ། གཟིགས་མོ་པ་ཚང་མ་གཟིགས་ས་མཛད། ཏེ་ནེ་སབ་སི་ཀ་རབ་དང་ཤེར་མཛད་ཇུ་ལེ། ཡ་ལེ། ཏེ་ནེ་གཟིགས་མོ་པ་ལྷན་རྒྱས་སི་གཟིགས་སེ་འགྲོ་སན་ཏེ་འགྲོ། དག་ས་གྲུབ་ཡིན་ལ་དེ་གའི་དཀར་རྩི་སོལ་ལེ་སྐུ་པར་སོལ་ལེ་ནོག། ཏེ་ནེ་ད་རུང་ཡི་ཚང་མ་ ཀྱ་དཀར་རྩི་སོལ་མ་ཚར་པ་ནོག་ཡ་ལེ། ཏེ་ཁོ་རེ་ཧོ་བེ་རེག་ཞིག་བེ་རེག་མ་ལབ་ད་ཙ་པིག་ཞིག་ཏི་བེ་རེག་ཟེར་མ་ཅ་ཆུ་སོང་ཅ་བེ་རེག་ཞིག་ཅོས་སེ་ཨིན་ནོག་ཡ་ལེ། ཏེ་འདི་གའི་དག་ས་དཀར་རྩི་སོལ་རེ་སྐོར་སོལ་ཚར་རེ་ལག་བག་ཕེད་མ་རིག་ཙོགས་ཤིག་ཏེ་ནེ་མ་ནེ་མན་ཐང་སྐོར་ལམ་ཕྲ་མོ་གུན་ནང་དག་ས་ཅོ་ཅེས་ཨིན་ནོག། ཡ་གཟིགས་མོ་པ་ཚང་ལྷན་རྒྱས་གཟིགས་ས་ཛ་དག་ས་ཀྱེ་ཏེ་ནེ་ལེབ་རི་གྲུབ་པའི་ནི་ནོག་ཡ་ལེ། ཏེ་ནེ་སྔན་མ་དེ་གའི་བི་ཌིའོ་ཞིག་ཅོས་པིན། ཉེ་ཞ་ཡ་གཟིགས་སེ་འགྲོ་སན་ཏེ་འགྲོ། ཏེ་ནེ་དེ་ག་ན་ཡང་ཙ་པིག་མ་འགྲིག་ག་ནི་སྤེ་ར་ཡོད་པིན་ཡ་ལེ། ཏེ་ཙ་ན་དག་ས་དང་བདེ་མོ་དང་སེ་རྩིག་པ་རྒྱ་ལ་རྩིག་འདུག། ཏེ་ནེ་ཀ་ན་དཀར་རྩི་སོལ་ལེ་ནི་ནོག་ཡ་ལེ། ཏེ་ནེ་དཀར་རྩི་ཀ་ན་དཀར་རྩི་སོལ་ལེ་དིང་ཏང་ཏང་བང་ཅིག་མ་ནེ་མན་ཐང་ཚང་མ་དཀར་རྩི་རྒྱབ་ཅེས་ཨིན་ནོག། ཏེ་ནེ་ཙ་པིག་ཞིག་འགོར་བ་སམ་སམ་ནི་ཚོགས་ཡ་ལེ། ཏེ་ནེ་ཁོང་དེ་ཀ་ན་དག་ས་རྩི་བེ་རེག་ཅིག་ཅོ་རུག་ཡ་ལེ། ཡ་ཏེ་ནེ་ཁོང་ཅ་འཐུང་ནི་ནོག། ཡ་ཏེ་ང་ཏང་དཀར་རྩི་རྒྱབ་པའི་ནི་ནོག། ཏེ་ནེ་ཚང་མ་ང་ཅ་ཚང་མའི་ཕྱོགས་ན་ཁ་ཚེ་པ་ཨ་ཞང་འདུག་རྒྱ་མཚོ་ཉེ་རང་དེ་གའི་ཏེ་ནེ་ཅུ་ན་པའི་ཉིས་སུམ་ཅི་ལེབ་ཏེ་ཐུགས་རྗེ་ཆེ། བཀའ་དྲིན་ཆེ། ང་ཅ་དེ་གའི་ཅི་ཙོགས་ད་སྐུ་བར་ཞུ་ཚར་ནི་ཡ་ལེ། མ་ནེ་མན་ཐང་ཚང་མ་མཆོད་རྟེན་མ་ནེ་ཡ་ཏེ་ན་ཙོགས་ཏེ་ཚང་མ་ད་རུང་ང་ཅ་དུས་དུས་སི་ཀ་ཡང་ང་ཅ་སྙན་ལམ་ཚུགས་པ་ཞུ་ལོན་ཕུལ་ལེན་ཏེ་ཚུགས་པ་ཡང་ང་ཅ་ཡང་ཅིག་དཀར་རྩི་སལ་ན་ཡང་ངེ་ཅ་དཀར་པོ་སེར་པོ་རིགས་གསུམ་མགོན་པོ་གུན་ན་ང་ཅ་དགོས་དོམ་ཡོད་ཀྱོག་ཏེ་ཕི་ཡ་ཡང་དག་ས་ན་ཞུ་བ་ཕུལ་ཏང་སེ་མཉམ་པོ་ཐུགས་རྗེ་ཆེ། རྒྱ་མཚོ་པ་ནང་ཚང་ལ་ཐུགས་རྗེ་ཆེ།